ད་ཚེ་རབས་འཁོར་བ་ཐོག་མ་མེད་པ་ནས་ཨེ་ནེ་ད་ང་ཏང་སྡུག་བསྔལ་ལས་མནར་རེ་ཡང་ན་རྒྱུན་མ་ནས་མ་ཆད་ད། དེ་ནི་སྡུག་བསྔལ་མྱོང་ངེ་མྱོང་སྟེ་ཀྱག་ད་འཁོར་བའི་ནང་། ད་དེ་འཁོར་བ་ནས་ཐར་ཅེས་སི་ཕི་ཡ་ཨེ་ནེ་སངས་རྒྱས་བཀའ་དྲིན་ཅན་ནས་གསུངས་པའི་ཡང་ན་བསྟན་པའི་ལམ་བསླབ་པ་གསུམ་ལ་ཡང་ཉམས་ལེན་མཛད་དགོས་ས་ཀྱག། དེ་བསླབ་པ་ལམ་བསླབ་པ་གསུམ་ཀ་བོ་ཁྱེར་ཏེ་ན་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་གསུམ་མ་ཉམས་ལེན་མཛད་དགོས་ས་ཀྱག། དེ་གསུམ་མ་ཉམས་ལེན་མཛད་ད་ལ་ལུང་སྡེ་སྣོད་གསུམ་ལ་ཡ་ཨེ་ནེ་འཆད་ཉན་ཐོས་བསམ་སློབ་གཉེར་མཛད་དགོས་ས་ཀྱག། འདུལ་བའི་སྡེ་སྣོད། མདོ་སྡེའི་སྡེ་སྣོད། མངོན་པའི་སྡེ་སྣོད་གསུམ་མ་ཐོས་བསམ་སློབ་གཉེར་མཛད་དགོས་ས་ཀྱག། ད་དག་ས་ཡི་ཀ་ཨེ་ནེ་བྱམས་མགོན་བླ་མ་ཙོང་ཁ་པས་མཛད་པའི་ལམ་དག་ས་ཡོན་ཏན་གཞིར་གྱུར་མ་ནང་འབྲེལ་ཏེ་ཐོས་བསམ་སློབ་གཉེར་མཛད་མཁན་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་དྲུག་པ་བའི་ཞག་པོ་སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་བློ་སྦྱོང་བ་ཞུ་མཁན་པོ་ཧ་ལེ། དེ་ནས་ང་ཏང་མདང་བུད་ཚར་ཀ་ནས་ཉི་མ་གཉིས་པའི་ནང་ང་སྐྱེས་བུ་ཆུང་དང་ཐུན་མོང་བའི་ལམ་ལ་བློ་སྦྱོང་བ་ཞུ་མཁན་པོ་སོང་ཧ་ལ་ལེ། དེ་ང་ལ་དལ་བའི་རྟེན་ལ་སྙིང་པོ་ལེན་པའི་ཕྱིར་བསྐུལ་བ་ཞུ་མཁན་པོ་སོང་། དེ་བའི་སང་ང་ལ་ཨེ་ནེ་ལམ་གྱི་རྩ་བ་བཤེས་གཉེན་བསྟེན་པའི་ཚུལ་ཞུ་མཁན་པོ་སོང་ཧ་ལེ། ད་དེ་རིང་ང་ཏང་སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་བློ་སྦྱོང་བ་ཞུ་མཁན་པོའི་ནང་ནས་ཤོ་ལོ་ཀ་གཅིག་ཀ་བོ་ཁྱེར་ཏེ་ན། སྤྱད་པས་མི་ངོམས་སྡུག་བསྔལ་ཀུན་གྱི་སྒོ། ཡིད་བརྟན་མི་རུང་སྲིད་པའི་ཕུན་ཚོགས་ཀྱི། ཉེས་དམིགས་རིག་ནས་ཐར་པའི་བདེ་བ་ལ། དོན་གཉེར་ཆེན་མོ་སྐྱེ་བར་བྱིན་གྱིས་རློབས་ཞུ་ཅིག། ད་རྡོག་རྡོག་བཤད་ན་དེ་ཡི་བའི་སྐབས་ལ་ཡ་ཅི་ཞུས་ཏེ་ནོག་ཞུ་ན་འཁོར་བ་ལས་ངེས་པར་འབྱུང་ཚུལ་པོ་ཞུས་ཏེ་ནོག་ཧ་ལེ། ང་ཏང་ག་ཟུག་གི་འཁོར་བ་ནས་འཁོར་བ་པའི་ཞེན་པས་ལོག་སྟེ། དེ་ནས་ད་པའི་འཁོར་བ་ནས་ད་འཁོར་བ་ཕངས་ཏེ་འཁོར་བ་བོར་རེ་ཨེ་ནེ་ཐར་པའི་གོ་འཕང་མཆོག་ག་ཡ་ང་ཏང་ཆ་ཅེས་སི་ད་གོམ་པ་དང་པོ་བོ་ཁྱེར་ཏེ་ན་ཐར་པའི་གོ་འཕང་ཐོབ་ན་བསམ་པའི་ཨེ་ནེ་ཡང་ཐོབ་འདོད་ཀྱི་བསམ་པ་ཐོབ་འདོད་པོ་ཡིན་ནོག་པ། ད་ང་ཏང་ཐར་པའི་གོ་འཕང་མཆོག་ག་སྐྱོད་ད་ལ་ད་གོམ་པ་དང་པོ་བོ་ང་ཏང་སེམས་མི་ནང་ཐོབ་འདོད་ཅིག་ཡོད་དགོས་ས་ལེ། ད་དེ་ཐོབ་འདོད་པོ་ག་ཟུག་གི་སྐྱེ་ནོག་ཞུ་ན། ཕྱོགས་གཅིག་ནས་ཐར་པའི་གོ་འཕང་པོ་ཡོན་ཏན་ཅིག་མཐོང་ན་དེ་བོ་ཐོབ་འདོད་སྐྱེ་ནོག། ཕན་ཐོགས་ཤིག་མཐོང་ན་དེ་བོ་ཐོབ་འདོད་སྐྱེ་ནོག། ད་ཡོན་ཏན་ནང་ཕན་ཐོགས་པོ་ག་ཟུག་གི་མཐོང་ནོག་ཞུ་ན་མཉམ་པོ་འཁོར་བ་ནང་ངན་སོང་གི་སྡུག་བསྔལ་པོ། ད་མདང་ཚག་པ་ང་ཏང་ག་ཟུག་སོང་ཞུ་ན་ང་ཏང་ངན་སོང་གི་སྡུག་བསྔལ་པོ་ཧ་ལ་ད་དམྱལ་བ་ཡི་དྭགས་དུད་འགྲོའི་སྡུག་བསྔལ་པོ་པའི་ཁོ་རང་ཅིག་ང་ཏང་ཆོས་ཞུ་ཅེས་སི་ཁོམ་པ་མ་ནེ་མེད་མཁན། ང་ཏང་སྡུག་བསྔལ་མ་ནེ་རྒྱུན་ཆད་མེད་ད་ལ་པའི་ཨི་ཟུག་ཅིག་སྡུག་བསྔལ་པའི་མང་པོ་ཆ་ནས་ཨི་ཟུག། དེ་བའི་ནང་ནས་ཐར་རེ་ང་ཏང་མངོན་མཐོ་ལྷ་མིའི་གོ་འཕང་པོའི་སྐོར་ལ་སྐྱེས་བུ་ཆུང་དང་ཨེ་ནེ་ཐུན་མོང་ལམ་པོ་དང་ང་ཏང་ཚར་ཧ་ལེ། ད་དེ་རིང་ང་ཏང་ཨིན་ན་ཡོད་མཁན་པོ་ང་ཏང་ཅི་ནོག་ཞུ་ན། དེ་ནས་ད་ང་ཏང་ཁོ་ངན་སོང་གི་སྡུག་བསྔལ་ནས་ད་མདང་ང་ཏང་ད་ཉེས་པ་པའི་ཕྲ་ཞིག་ཆུན་ཅིག་གི་ནང་སྤང་དགོས་ཤེས། དགེ་བ་ཆུན་ཅིག་གི་ནང་ཡང་ཅིག་སྣང་མེད་མ་མཛད་ད་སྣང་ཆུང་མ་མཛད་ད་སྒྲུབ་དགོས་ཤེས། དེ་ཡོད་ཕི་ཡ། ང་ཏང་པའི་ལུས་ངག་ང་ཏང་ནམ་རྒྱུན་ནས་ལུས་ངག་ཡིད་གསུམ་ནས་ཡ་ང་ཏང་བག་མེད་ཀྱི་བྱ་བ་ང་ཏང་མ་ནེ་ཅིག་ཁ་ཏང་ཅིག་སེམས་མི་ནང་བསམ་མཁན་པོ་ངག་ཐོག་ནས་བིངས། སེམས་ནས་ཡང་བཙོག་པོ་ཞིག་བསམ་དེ་ཟུག་ཞིག་བསམ་མ་ན་མཉམ་པོ་ངག་ནས་ཡང་པའི་མི་གཞན་མ་ཚིག་བཙོག་པོ་ཟེར་ཅེས་ཡིན་འགྲོ། ཡང་སེམས་ནས་པའི་འདོད་རྔམ་ཞིག་སྐྱེ་ན་མཉམ་པོ་ངག་ནས་རྫུན་བཏང་ཅེས་ཡིན་འགྲོ། ཕྲ་མ་བཤད་ཅེས་ཡིན་འགྲོ། ཡང་སེམས་ནས་ཅིག་གཞན་ལ་ཡ་ཕྲག་དོག་ཟ་ཅེས་དང་དེ་ཟུག་རིགས་ཡིན་ན་ཡང་ངག་ནས་ཡ་ཚིག་རྩུབ་པོ་ཐོན་ཅེས་ཡིན་འགྲོ། འདུག་པ་ལེ། འོ་དེ་ཟུག་གི་ཡང་ཅིག་ང་ཏང་སེམས་ནས་པའི་བསམ་མཁན་པོ་ང་ཏང་བརྟག་དཔྱད་མ་ནེ་མ་མཛད་ད། ཁ་ཏང་སེམས་ནས་བསམ་མ་ཙོགས་ལ་ཡང་ངག་ནས་ཅིག་ཞལ་ཏ་བཙོག་པོ་མོལ་ཅེས་ཡིན་འགྲོ། མི་ཡ་གནོད་ཅེས་སི་ཞལ་ཏ་ཡིན་འགྲོ། མི་ཡ་མགོ་སྐོར་ཐེབས་ཅེས་སི་ཞལ་ཏ་ཡིན་འགྲོ། དེ་ན་ཙོགས་ལ་ཡང་སེམས་ནས་ཅིག་བཙོག་པོ་མ་རུང་བ་རིགས་ཅིག་བསམ་མ་ན་མཉམ་པོ་ཅིག་ལུས་ངག་གི་ཅིག་ང་ཏང་ལུས་སི་རྣམ་འགྱུར་གདོང་གི་རྣམ་འགྱུར་གོ་ནས་ཡང་མི་ཡ་ཅིག་ཧྲོ་བསྟན་ཅེས་དང་ཡང་འོ་དེ་ཟུག་དེ་ཡང་མ་ནེ་མང་གཞན་ནི་ཅ་ལག་རང་ཅ་ལག་ཡིན་ཁུལ་ཅོ་ག་ནས་ང་ཏང་ལུས་སི་རྣམ་འགྱུར་ཅ་ཙོགས། ཡང་དེ་ ཟུག་མང་པོ་ཞིག་ང་ཏང་ད་བག་མེད་བག་ཡོད་པོ་མ་བསྟེན་ན་དེ་ཟུག་ཡོང་བ་ཀྱག། ད་སྐྱོད་པ་དང་ཏན་ཏན་ཏིག་ཏིག་མཛད་དེ་དེ་བདེན་པ་ཕན་འདུག་བ། ང་ཏང་དགེ་བའི་ཕྱོགས་ཤིག་ཡིན་ཚུགས་བ། དེ་བླང་བྱ་ཞིག་ཡིན་ཚུགས་བ། དེ་ང་ཏང་སྤང་བྱ་ཞིག་མན་ཚུགས་བ། དེ་ང་ཏང་འབྲས་བུ་སྡུག་བསྔལ་ཡོང་ཅེས་ཅན་ཅིག་ཡིན་ནོག་ག་མེན་ཚུགས་བ་ཟེར་ཅིག་བརྟག་དཔྱད་རྒྱལ་ལ་མཛད་དེ་ང་ཏང་བག་ཡོད་བསྟེན་དགོས་ཤེས་པོ་ཁག་ཅན་ཡིན་ནོག། དེ་ཟུག་བག་ཡོད་བསྟེན་ན་མཉམ་བསྟེན་ན། དེ་ནི་ང་ཏང་མི་དགེ་བཅུ་སྤོང་གི་ཚུལ་ཁྲིམས་པོ་རྒྱལ་ལ་སྲུང་ཉན་ན་ནོག་ཟེར་ཏེ་ང་ཏང་ལས་འབྲས་དང་། དེ་ནི་ད་ཡིན་ན་སྐྱེ་བ་བོ་དེ་ལྟེ་བ་ང་ཏང་འཆི་བ་མི་རྟག་པ་སྒོམ་དགོས་ས་ནོག་ཞུ་མཁན་པོ་དང་ལས་འབྲས་བསམ་དགོས་ས་ནོག་ཞུ་བ་ན་མཉམ་པོ་ཧ། དེ་ཟུག་བསམ་ན་དེ་ནི་ཚེ་འི་ཀ་ང་ཏང་མི་དགེ་བཅུ་སྤོང་གི་ཚུལ་ཁྲིམས་པོ་རྒྱལ་ལ་ཅོས་ཏེ་སྲུང་ཉན་ན་ནོག་ཞུ། ད་གལ་ཏེ་ང་ཏང་མི་དགེ་བཅུ་སྤོང་གི་ཚུལ་ཁྲིམས་པོ་རྒྱལ་ལ་སྲུང་ཉན་ན། ཅི་ཙོགས་ཕར་ཕྱིན་དྲུག་གི་གྲོགས་ཡོད། དེ་ནི་སྨོན་ལམ་དྲི་མ་མེད་པའི་མཚམས་སྦྱར་ན་མཉམ་པོ་དེ་ནི་སྟིང་མ་མངོན་མཐོ་ལྷ་མིའི་གོ་འཕང་ཐོབ་པ་ནོག་ཞུ་ཅིག། ད་སྐྱེས་བུ་ཆུང་དང་ཐུན་མོང་བའི་ལམ་པོ་དེ་བོ་དང་ཚགས་པ་ཚང་དང་དང་ནི་ང་ཏང་ཉི་མ་གཉིས་ཚར་མཁན་པོ་དེ་བོ་ཡིན་ཚུགས། ད་དེ་རིང་ང་ཏང་ད་ངན་སོང་གི་སྡུག་བསྔལ་ལས་ཐར་རེ་ལྷ་དང་མིའི་གོ་འཕང་ཞིག་ཐོབ་ན་ཡང་ཅིན་ལྷ་དང་མིའི་གོ་འཕང་པའི་སྙིང་པོ་མ་ནེ་མེད་མཁན། ང་ཏང་ལྷ་དང་མིའི་གོ་འཕང་ཞིག་ཐོབ་སེ་ཡང་ང་ཏང་པ་བདེ་བ་ཡོང་ཅེས་ཤིག་ཡིན་ནོག་ཟེར་ན་དེ་བོའང་མན་མཁན། ཡང་ལྷ་དང་མིའི་གདངས་ནས་ཙ་པིག་ཞིག་ཞུས་པིན། ད་ང་ཏང་ཡང་ལྷ་དང་མིའི་སྡུག་བསྔལ་མ་ནེ་མང་པོ། ད་ཅི་དང་ནི་སྡུག་བསྔལ་གསུམ་ཞེས་ཞུ་ཡིན་ནའང་འདྲ། སྡུག་བསྔལ་བདུན་བརྒྱད་ཞུ་ཡིན་ནའང་འདྲ། ད་དེ་ཙོགས་སུ་སྡུག་བསྔལ་མ་ནེ་ཨི་ཟུག་པོ་ཡང་ཅིག་བདེ་འགྲོ་སྤྱིའི་སྡུག་བསྔལ། ཡང་སོ་སོའི་སྡུག་བསྔལ་ཟེར། ད་སྡུག་བསྔལ་པའི་ཁོ་རང་ཨེ་ཚུལ་མ་ནེ་མི་འདྲ། ད་དོན་དག་རྡོག་རྡོག་ཞུ་ན་ང་ཏང་མི་ཞིག་ག་སྐྱེས་ན་ད་ང་ལ་ཞུ་བ་ཙོགས་ལ་ཡ་དེ་ནི་སྐྱེ་རྒ་ན་འཆིའི་སྡུག་བསྔལ་ཡིན་ནོག། ཡང་ལྷ་ཞིག་ག་སྐྱེས་ན་ཡང་ད་དེ་ན་ཙོགས་ལ་འཁོར་བའི་ནང་ཡོད་ཕྱིན་ཆད་ནས་ཡ་དེ་པའི་ཁོ་རང་སྡུག་བསྔལ་ནས་མ་ནེ་ཚར་ཅེས་མ་ནེ་མེད་མཁན། སྡུག་བསྔལ་པོ་པའི་རྒྱུན་མ་ནེ་མ་ཆད་ད་དེ་ཟུག་པའི་ཡོང་མཁན། ཅི་དང་ནི་ང་ཏང་སྡུག་བསྔལ་གསུམ་པོ་མ་ནེ་རྒྱུན་མ་ནེ་མ་ཆད་ད་ཐོ་སི་ཙི་ནི་མ་ནར་མེད་ཚགས་པ་མ་ནེ་ཀ་རུ་སྐྱེས་ན་ཡང་སྡུག་བསྔལ་གསུམ་པོ་མ་ནེ་རྒྱུན་མ་ནེ་མེད་ད་ལ་རྒྱུན་མ་ནེ་ཆད་ཅེས་མ་ནེ་མེད་ད་ལ་སྡུག་བསྔལ་མྱོང་ཡོད་མཁན་དེ་ཟུག་གནས་སྟངས་ཤིག་དང་དེ་ཟུག་གནས་ལུགས་ཤིག་ག་ད་ང་ཏང་ཨི་འཁོར་བའི་ནང་ནས་ཐར་ན་མ་ནེ་ཡོང་ཅེས་མི་རུ་ཞུ་ཅིག་འདུག་བ་ལེ། ད་འཁོར་བའི་ནང་ནས་ཐར་ར་ལ་ང་ཏང་ལམ་བསླབ་པ་གསུམ་མའི་ཉམས་ལེན་པོ་མཛད་དགོས། དག་ས་ཉིན་ང་ལ་ཞུ་བ་ཙོགས་ལ་ཡ། ད་དེའུ་ཨི་ཟུག་ཅོ་ད་ཉམས་ལེན་པོ་མཛད་ད་ལ་ང་ཏང་བཀག་སྐྱིལ་ཞུ་ནང་མི་རུ། ང་ཏང་བར་ཆད་ཞུ་ནང་མི་རུ། ཅི་ནོག་ཞུ་ན་དེ་འཁོར་བའི་ཕུན་ཚོགས་ཆགས་སེ་འདུག་བ་ལེ། དེ་ནི་ང་ཏང་དེ་ཉམས་ལེན་ན་པའི་འཇུག་མ་ཆུག་བ་ལེ། འཁོར་བའི་ཕུན་ཚོགས་ཆགས་སེ་ཚུལ་ཁྲིམས་སྲུང་ཅེས་ལ་གནོད་པ། འཁོར་བའི་ཕུན་ཚོགས་ཆགས་སེ་ཏིང་ངེ་འཛིན་ལ་གནོད་པ། དེ་གཉིས་ཀ་གནོད་པ་སྐྱལ་ལ་ནང་མཉམ་དེ་གཉིས་ཀ་ཉམས་ལེན་ཅོ་ལ་གནོད་ད་ནང་མཉམ་པོ་བསླབ་པ་ཤེས་རབ་ཀྱི་བསླབ་པའང་ཉམས་ལེན་ཅོ་ལའང་ང་ཏང་བར་ཆད་མ་ནེ་མང་པོ་ཡོང་ཅེས་འོ་དེ་ཚོ་འདུག་བ་ལེ། དེ་བོ་སོང་པ་སང་ད་དག་ས་ང་ཏང་ཨི་ཀ་ཚིག་བཞི་བོ་ཡ་ཀ་ཤོ་ལོ་ཀ་གཅིག་པའི་ཅི་ཞུས་ཏེ་ནོག་ཞུ་ན་དེ་ནི་འཁོར་བའི་ཕུན་ཚོགས་ཞུ་བ་ནི་བ་ལ་ང་ཏང་འཁོར་བའི་ནང་ཡོད་མཁན་ནི་ང་ཏང་པའི་ཡང་ཕུན་སུམ་ཚོགས་པའི་ཅ་ལག་ག་ཟུག་ཞིག་ཡིན་ནའང་དེ་ཀུན་ང་ཏང་པའི་དེ་ཀུན་ན་ཞེན་ཆགས་སྤང་དགོས་ཤེས་ཡིན་ནོག་ཞུ་མཁན་པོ་ཞུས་ཏེ་ནོག། དེ་ཀུན་ལ་ཡ་ཞེན་ཆགས་མ་སྤངས་ན། དེ་ཀུན་ནི་མ་ནེ་ཁོ་རང་ཚིམ་ཅེས་མ་ནེ་མེད་མཁན་ཅིག་ཡིན་ནོག། སྐྱོད་པ་སང་དེ་ད་དཔེར་ན་ང་ཏང་ཆ་བཞག་ན། ང་ཏང་འཇིག་རྟེན་ནི་དག་ས་མི་མང་ཆེ་ཞིག་གིས་ང་ཏང་ད་ང་ལ་ཁར་ཇི་ཞིག་བསམ། དེ་ནས་གོན་ལག་རྒྱལ་ལ་གོན་རྒྱུ་ཁང་པ་རྒྱལ་ལ་དེ་ནས་ང་ཏང་ཀར་རིགས་ཙོགས་རིགས་ཡོང་དགོས། དེ་ནས་ཡང་ཅིག་ཅིག་ཡོད་དགོས། ཡང་ཅིག་ལ་དྭགས་ལ་ཡང་ཨི་ཀ་ནས་ས་ཀྱད་ཨ་ཀ་ནས་ས་ཀྱད་ཡང་རྒྱ་གར་ལ་ས་ཀྱད་དེ་ནས་ཕྱི་རྒྱལ་ལ་ས་ཀྱད། དེ་དང་དེ་བས་ཁོ་རང་ང་ཏང་ཅིག་ཟླ་གིར་མེ་ཀ་ས་ཀྱད་ཉོ་བ་ཙོགས་རིགས། ཉོ་ནོག་ཟེར་ཙོགས་རིགས། འདུག་ག་ལེ། ཡང་པའི་འཇིག་རྟེན་གཞན་མའི་ཀའང་ཅིག་ས་ཀྱད་ཉོ་བ་ཙོགས་རིགས། འོ་ད་ཅིག་འདོད་པས་མ་ནེ་མ་ཚིམ་ས། དཔེར་ན་ང་ཏང་ཅིག་ག་རི་ཧྲུལ་དགོས་ཤེས་ཟེར་ན་ཀར་གཅིག་གི་ཆོག་མཁན་ཙོགས་ཤིག་ནོག། ད་དེ་བ་ཀར་གཉིས་གསུམ་བཞི་དེ་ནས་རྒྱུ་ཆུ་གི་ཆུ་ག་ཡིན་ན་དེ་ཀར་ཙམ་ཞིག་ཧྲུལ་བཏང་ཤེས་ཟེར་ན། མི་གཅིག་གཅིག་མ་ནེ་དུས་གཅིག་ག་ཀར་གཅིག་གཅིག་མ་ནེ་མ་ཧྲུལ་ན་ཡང་པའི་ཀར་20 30 50 100་རེ་ཡོད་ཀྱག་ཞུ་རོགས་ལེ། མ་ཕྱུག་པོ་ཕྱུག་པོ་རེ་འོ་དེ་ཙོགས་ཟེར་ནོག། ད་འཁོར་བའི་ཕུན་ཚོགས་པོ་ཙམ་ཞིག་ལོངས་སྤྱོད་ན་ཡང་ངོམས་ཅེས་མ་ནེ་མེད་མཁན། ད་དེ་ཡུ་ང་ཏང་དཔེ་ཨི་ཟུག་ག་བོར་འདུག་བ། ཅིག་དཔེར་ན་ང་ཏང་ཁ་སྐོམ་མ་ནང་མཉམ་པོ་ཨེ་ནི་རྒྱ་མཚོའི་ཆུ་ཅིག་ང་ཏང་ཆུ་ཀའོ་ཆུ་ཚ་གུ་ཡོད་མཁན་ནི་ཆུ་བོ་འཐུང་ན་དེ་ནི་མ་སྐོམ་ཅེས་མ་སྐོམ་ཅེས་མ་སྐོམ་ཅེས་མ་ནེ་སྐོམ་པ་ཉུང་བ་མ་ནེ་ཆ་མ་ནོག་ཞུ་རིན་ཅིག་འདུག་ག་ལེ། འོ་དེ་ནོག་ཏན་ཏན་ཡིན་ནོག་ལེ། ད་ང་ཏང་འཁོར་བའི་ཕུན་ཚོགས་ག་ཟུག་ཞིག་ཡིན་ན་ཡང་རང་རང་ཅིག་ད་སྔན་མའི་དུས་ཤིག་ག་དེ་རིང་ནས་ལོ་100་ཞིག་གི་སྔ་ལ་ཡ། ཨེ་ནེ་ང་ཏང་པ་པུ་ཡིན་ན་པ་པུ་གཅིག་གཅིག་ཡོད་ན་འོ་ད་གཅིག་གཅིག་པོ་ཡོད་སོ་མ་ཞིག་ཡོད་ན་མ་ནེ་ཁོ་རང་ཡིད་ཚིམས་ཏེ་དེ་ཟུག་གི་སྤྱི་ཚོགས་ཤིག་ཡོད་དེ་ནོག། མདང་དེ་རིང་ང་པ་པུ་གཅིག་ཡོད་ནའང་མ་ཚིམས་ས་པ་པུ་གཉིས་གསུམ་བཞི་དེ་ཡོད་ནའང་མ་ཚིམས་ས་ལྔ་དྲུག། དེ་སྔན་མ་ཡིན་ན་ད་དེ་པ་པུ་ད་ཡང་ཏི་བི་ཡིན་འགྲོ། ད་ང་ཏང་ལ་དྭགས་ལ་གོན་ཅེས་སི་ཙ་རུ་ཏི་བི་ཡིན་ནའང་འདྲ། ཡང་དེ་མ་ནེ་ལ་འབོག་དང་ག་དར་ཅིག་རང་ར་གོས་དང་ཅི་ཞིག་ཡིན་ན་ཡང་སྔན་མ་གཅིག་ནང་གཉིས་སི་པེ་ཚིམས་མཁན། མདང་དེ་རིང་གསུམ་ཡོད་ནའང་བཞི་བཞི་ཡོད་ནའང་ད་རུང་ཨི་ཡོད་ནའང་ཅིག་འཕྲོད་ད་མི་རག། ཨི་ཏི་བི་ནང་ཨི་ཟུག་ཡང་གོས་གཉིས་ཀ་ཀ་ལར་འཕྲོད་ད་མི་རུག། ཡང་ཀ་ལར་བོ་ཙོགས་འཕྲོད་ཅེས་སི་ཕི་ཡ་ཡང་ཞིག་ཉོས། ཡང་ཀ་ལར་བོ་ཙོགས་འཕྲོད་ཅེས་སི་ཕི་ཡ་ཡང་ཞིག་ཉོས། ད་བདེན་པ་ཁོ་རང་རྒྱུ་ནོར་ལོངས་སྤྱོད་དེ་ཆ་ནས་སྔན་མའི་རྒྱལ་པོ་ཀུན་ལ་ད་ཅིག་མདང་དེ་རིང་མི་ཀུན་ནས་ཅིག་ང་ཏང་ལོངས་སྤྱོད་དེ་ཆ་ནས་ཤ་ཨི་ཟུག་ཞུ་ན་མདང་དེ་རིང་ཁར་ཇི་ཀུན་པེ་རྒྱས་པ། སྔན་མ་རྒྱལ་པོ་ཀུན་ན་དེ་ཟུག་ཅིག་ཁ་ཟས་ཟ་ཅེས་མེད་མཁན་ནི་ཁ་ཟས་པོ་མདང་དེ་རིང་ལ་དྭགས་ལ་ཟ་རྒྱུ་ཡོད་དེ་ནོག། སྔན་མ་རྒྱལ་པོ་ཀུན་ན་དེ་ཟུག་འཐུང་རྒྱུ་མེད་མཁན་པོ་མདང་དེ་རིང་ཅིག་འདོན་རྒྱུ་ཡོད་དེ་ནོག། མདང་སྔན་མ་རྒྱལ་པོ་ཀུན་ན་དེ་ཟུག་ཡང་ན་ག་འཛོམས་པོ་ནང་དེ་ཟུག་མེད་མཁན་པོ་མདང་དེ་རིང་ཡོད་དེ་ནོག། དེ་ནས་ནང་ཡིན་ན་ཡང་དེ་ནས་ཁ་ཐོག་པའི་ད་གྲང་མོ་མི་ཡོང་ཅེས་སི་ཆོ་ག་ཤིང་བཏིང་ཅེས་ཡིན་འགྲོ། ཡང་མེ་ཤིང་ཟུག་བཏང་ཅེས་ཡོད་ན་དེ་མེད་ན་ཡང་དེ་མདང་དེ་རིང་ང་ཏང་ནང་ང་ཅིག་གྲང་མོ་མི་ཡོང་ཅེས་སི་དགུན་ཀུན་ན་གྲང་མོ་མི་ཡོང་ཅེས་སི་པའི་ཐབས་ཤེས་ན་ག་འཛོམས་པོ་མང་པོ་ཞེ་དྲག་ཡོད་དེ་ནོག། དེ་ཕྱོགས་ནས་བཤད་ན་སྔན་མའི་སང་ཕྱིའི་མཐུན་རྐྱེན་པོ་ཧ་ལས་པའི་མདང་དེ་རིང་མང་པོ། ད་མང་པོ་ཡོད་ན་ཡང་ད་སེམས་མི་ནང་དེ་ཟུག་ཅིག་གི་སྐྱིད་པོ་ཡོད་ཀྱག་ཟེར་ན་དེ་ཟུག་མ་ནེ་མེད་མཁན། པེ་སེམས་མི་ནང་ཅིག་འགྲན་བསྡུར་ཁྱིམ་མཚེས་པ་ཨའུ་འདུག། ཨ་ཞག་པ་ཨ་མི་བ་ཨི་འདུག། ཨ་ཁྱིམ་མཚེས་པ་ཨའུ་འདུག། ང་མི་རུག་ཨི་མི་རུག་ཟེར་ཏེ་པེ་ཁོ་རང་ང་ཏང་འགྲན་བསྡུར་རེ་ཨི་ཟུག་ཞིག་གི་ནང་ཆ་རུག་ག་ལེ། ད་དེ་བོ་ཀ་ཟུག་གི་ཅི་ཕི་སོང་སོང་ནོག་ཟེར་ན་ད་ཕྱིའི་རྒྱལ་ཁབ་ཀུན་ནས་ཡར་རྒྱས་པོ་བདེན་པའི་ཡར་རྒྱས་ལ་མཐོང་སེ་ཕྱིའི་རྒྱལ་ཁབ་ཀུན་ནས་ཅིག་ལད་མོ་ཙོགས་ཤིག་ལད་ཟློས་ཙོགས་ཤིག་བཅོས་ཏེ་འདུག་ག་ལེ། དེ་ནི་པེ་ཁོ་རང་དེ་ཟུག་ཞིག་རྒྱབ་ནས་སོང་སྟེ་བདེན་པ་ཁོ་ར་ཅིག་སེམས་མི་བདེ་བ་ནང་མི་ཚེ་ནང་སྐྱིད་པོ་ནང་སེམས་མི་ནང་ཞི་བདེ་བོ་བདེན་པ་ཅིག་ཡིད་ཚིམ་ན་ཡོད་གང་ཡོད་མཁན་པོ་ཁོ་པའི་ལས་འབྲས་ཡིད་ཆེས་ནང་མཉམ་པོ་ག་ཟུག་ཡོད་མཁན་པོ་ཡིད་ཚིམས་ཏེ་རང་ཡོད་མཁན་པོའི་ཀ་ཡོད་མཁན་པོའི་ཡོན་ཏན་པོ་མ་རིག་བསམ་ན། འོ་དེ་ཁག་ཅན་ཡིན་ཀྱག་ལེ། ད་ང་ཏང་མེད་མཁན་པོ་ད་མི་རུག་ཧ་ལ་བསམ་སེ་མ་འདུག་ག། ཡོད་མཁན་པོ་ཡོད་ཧ་ལ་བསམ་སེ་འདུག་ཧ་ལ་བསམ་སེ་འདུག་ན་དེ་ནི་ང་ཏང་སེམས་མི་ནང་ནས་དེ་ངོམ་ཤེས་ཤིག་ཡོང་ནོག་ལེ། ཅིག་དེ་ཟུག་ཞིག་སེམས་མི་ནང་ཅིག་ངོམ་ས་ན་མཉམ་པོ་འདོད་པ་ཞིག་ཙོགས་ཤིག་ཚིམ་ས་ན་མཉམ་པོ། དེ་ནི་ད་འགྲིག་ཧ་ལ་བསམ་པའི་ཨི་ཟུག་ཞིག་ཆོག་ཤེས་ཤིག་ཡོད་ན་དེ་ནི་ང་ཏང་སྐྱིད་པོ་ཞིག་ཡོང་སོང་ནོག། དེ་ཟུག་ཚག་པ་དེ་ནི་མ་ནེ་སྐྱིད་པོ་ཞིག་མ་ནེ་མེད་དེ་ནོག་ལེ། ང་ཏང་མ་ནེ་ཅི་ཡོད་ནའང་ད་རུང་ཐེ་བ་ཞིག་ཡོད་ན་བསམ་མ་ནོག། དཔེར་ན་ཆ་བཞག་ན་ང་ཏང་ད་འབུམ་གཅིག་སྔན་མ་ཡིན་ན་དཔེ་འབུམ་གཅིག་པ་ཞིག་མ་ནེ་ཀ་ནེ་སུ་ཡོད་ཀྱག་ཟེར་ཏེ་མི་གི་བཙལ་ཏེ་ཐོབ་ཅེས་ཟུག་ས་མ་ནེ་མེད་མཁན་ཅིག། མདང་དེ་རིང་ད་མ་ནེ་ཧ་ལམ་ཧ་ལམ་ཅིག་མ་ནེ་མང་ཆེ་ཙོགས་ཤིག་མ་ནེ་འབུམ་མེད་མཁན་ཅིག་མ་ནེ་མེད་མཁན་ཙོགས་ཤིག། དེ་ཡང་འབུམ་གཅིག་འབྱོར་ན་མཉམ་པོ་གཉིས་འབྱོར་ན་བསམ་མ་ནོག། 10 འབྱོར་ན་བསམ་མ་ནོག། ཡང་ 10 འབྱོར་ན་མཉམ་པོ་ 10 ཡོད་མཁན་ནི་ཡ་ཏོ་རིག་ཙོགས་རིག་འཛོམས་དེ་ཟུག་རིག་འཛོམས་དེ་ནང་ནས་ཁ་ཅིག་གི་འབུམ་ 10 ནང་ནས་ཅིག་ས་ཡ་རིག་ག་སླེབས་སོང་ན་ས་ཡ་བསམ། དེ་ཁ་ཅིག་དུང་ཕྱུར་ར་སླེབས་སོང་ན་ད་དུང་ཕྱུར་ལ་རེ་བ་བཅོས། འདུག་ག་ལེ། དེ་སང་དྲག་ག་ཞིག་སུ་འདུག་ལྟས་པ་སང་ཡང་ཁོ་ཙོགས་ཤིག་ཆ་ན་བསམ། ཡང་དེ་ཙོགས་ཤིག་ཆ་ན་མཉམ་པོ་ཡང་དེ་སང་དྲག་ག་ཞིག་སུ་འདུག་བསམ། དེ་ཆོ་ག་ཆ་ན་བསམ། ཡང་དེ་སང་དྲག་ག་ཞིག་སུ་འདུག་བསམ་ཟེར་ན་དེ་ཆོ་ག་ཆ་ན་བསམ། ད་དེ་ཟུག་གི་ང་ཏང་ཅིག་འདོད་པའི་པའི་ང་ཏང་ཅིག་ཨི་འཁོར་བའི་ཕུན་ཚོགས་ཨི་ནོར་ཅ་ལག་རྒྱུ་ནོར་ཅ་ལག་ཀུན་པའི་ཁོ་རང་ཙམ་ཞིག་ཡོད་ན་ཡང་ཚིམ་ཅེས་མ་ནེ་མེད་མཁན་ནི་ཅ་ལག་ཅིག་ཡིན་ནོག་ཞུས་ཏེ་ནོག། འོ་དེ་ནོག། ད་ང་ཏང་ཤོ་ལོ་ཀ་བ་ནང་འབྲེལ་ཏེ་ཞུ་ན། སྤྱད་པས་མི་ངོམས་ཟེར་ཏེ། ཨེ་ནེ་མ་ཚད་ཨེ་ནེ་སྡུག་བསྔལ་ཀུན་གྱི་སྒོ་ཟེར་ཏེ་འདུག་ག་ལེ། དེ་ནེ་དེ་བོའི་སྟེང་ནས་ཚིག་གཉིས་པ་བ་ཡིད་བརྟན་མི་རུང་ཟེར་ཏེ། དེ་ནེ་འོ་ད་སྤྱད་པས་ཡང་མི་ངོམས་མཁན་སྡུག་བསྔལ་ཀུན་གྱི་སྒོ་ཡིན་མཁན་ཡིད་བརྟན་ཡང་མི་རུང་མཁན་པོ་ཅ་ལག་པོ་སུ་ཞུ་ནོག་ཟེར་ན་སྲིད་པའི་ཕུན་ཚོགས་ཟེར་ཏེ་ད་ང་ཏང་འཁོར་བའི་ནང་ནོར་ཅ་ལག་རྒྱུ་ཕུན་སུམ་ཚོགས་པ་བོ་ཞུས་ཏེ་ནོག། ཡང་ང་ཏང་རྒྱུ་ནོར་ཅ་ལག་ཡིན་ནའང་འདྲ་པེ་ནེ་ཡིན་ནའང་འདྲ་ང་ཏང་འཁོར་བའི་ནང་ཡོད་མཁན་ནི་ཅིག་གཟུགས་བཟང་པོ་ཡིན་ནའང་འདྲ། འོ་ཡ་ད་ང་ཏང་ཁར་ཇི་ཞིམ་པོ་ཟ་ཅེས་ཡིན་ནའང་འདྲ། འོ་ད་ཆུ་ཞིམ་པོ་འཐུང་ཅེས་སི་ནང་ལ་དེ་ཚང་མ་ང་ཏང་ལྕེ་པེ་མི་ངོམས་ཟུག་མཁན་པོ་ཁར་ཇི་ཅི་ཞིམ་པོ་ཞིག་མངར་མོ་ཞིག་ཅི་ཞིམ་པོ་ཞིག་ཚོར་ར་ན། དེ་མངར་མོ་པེ་ཁོ་རང་ཙམ་ཞིག་ཟ་ནང་མ་ནེ་ཚིམ་ཅེས་མ་ནེ་མེད་མཁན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 ། དེའོ་གཅིག་པོ་མ་ནེ་ལ་ཀུ་ལེ་ཀུ་ལེ་དེ་མངར་མོ་བེ་ཅིག་ཟུ་མོ་སྐྱེ་བཅུག་མཁན་འདུག་ག་ལེ། དེ་ནེ་ང་ཏང་དཔེར་ན་དང་དེ་རིང་ང་ཏང་མངར་མོའི་ཟུ་མོ་འདུག་ག་ལེ། ཌའི་བི་ཊིས་ཡོད་མཁན་པོ། འོ་དེ་ཙོགས་ལ་དེ་ང་ཏང་ཞིམ་པོ་ཚོར་མཁན་པོ་ལོངས་སྤྱོད་དེ་ལོངས་སྤྱོད་དེ་ལོངས་སྤྱོད་དེ་ཞིབ་པ་མཇལ་དེ་བོ་སྡུག་བསྔལ་ལ་འགྱུར་མཁན་ཅིག་འདུག་ག་ལེ། འོ་དེ་ཙོགས་ལ་ང་ཏང་སྡུག་བསྔལ་བོ་ཚང་མ་ཡོང་བཅུག་མཁན། ཕྱོགས་གཞན་ཞིག་ནེ་ཞུ་ན་ད་ཁར་ཇི་ཅི་ཞིམ་པོ་ཟ་ག་ནེ་ཁར་ཇི་བོ་ང་ཏང་གཟུགས་པོ་ཕན་ནི་ནོག་ཅིག་ཅིག་ཡིན་ནོག་གཉིས་ཡིན་ནོག་ཞུ་མཁན་པོའང་ཡང་ཁོ་རང་ཙམ་ཞིག་ཟ་ན་ཡང་ང་ཏང་ཚིམ་མ་ཚིམ་ཚིམ་མ་ཚིམ་མཚམས་མ་ནེ་མེད་མཁན་སོང་། དེ་ནེ་བན་ཅིག་བན་ཅིག་ཆ་ན་མཉམ་པོ་དེ་ནེ་དེ་བས་པའི་ཁོ་རང་ང་ཏང་ཟུ་མོ་ཡོང་བཅུག་མཁན་འདུག་ག་ལེ། ཀ་བོ་གཟུགས་པོའི་ཕི་ཡ་ཕན་ན་ཟེར་མང་པོ་ཆེན་ཆེན་ཅིག་ནེ་ཕན་མཁན་པོ་ཡང་གནོད་མཁན་ཅིག་འོ་དེ་ང་ཏང་འཁོར་བའི་ཕུན་ཚོགས་དེ་ཟུག་ཤིག་ཀྱག་ལེ། ང་ཏང་འཁོར་བའི་རྒྱུ་ནོར་ཅ་ལག་ཞུ་མཁན་པོ་ཙམ་ཞིག་ཡོད་ན་ཡང་ངོམས་ཤེས་མེད་མཁན། ད་ངོམས་ཤེས་མེད་ད་ལ་མང་ང་ཞིག་ཐོབ་ན་མང་ང་ཞིག་ཐོབ་ན་བསམ་མཁན་ཅིག་མི་མང་པོས་མི་མང་པོས་ནང་པ་ཡིན་དགེ་བ་ཅོ་ག་ཡིན་དགེ་བ་ཅོ་དགོས་ས་ཡིན་ཟེར་མཁན་ཧ་ལས་པའི་མང་པོས་དགེ་བ་ཅོ་དགོས་ས་ནོག་ཨང་བསམ་མ་ནོག་འཁོར་བའི་ནང་ནེ་ཐར་དགོས་ཤེས་དང་བསམ་མ་ནོག་ཨེ་ནེ་སྡིག་པ་ཅོ་ན་མ་ནེ་མ་འགྲིག་པ་ནོག་བསམ་མ་ནོག་དེ་ཡིན་ན་ཡང་ད་ཕེ་ནེ་ཡ་ཕེ་མགོ་འཁོར་རེ། ཡང་རྒྱུ་ནོར་ཅ་ལག་ག་ཕེ་མགོ་འཁོར་ཏེ་འདུག་ག་ལེ། ཡང་རང་ན་མིང་དང་གཏམ་སྙན་གྲགས་ཤིག་ག་ཕེ་མགོ་འཁོར་ཏེ་བས་ཏེ་བོ་ཕེ་མང་པོ་ཐོབ་ཅེས་དང་རྒྱུ་ནོར་མང་པོ་ཐོབ་ཅེས་ཡིན་འགྲོ། པེ་ནེ་མང་ང་ཐོབ་ཅེས་ཡིན་འགྲོ། ཡ་ཅ་ལག་རིགས་མང་ང་ཐོབ་ཅེས་ཡིན་འགྲོ། ཡ་རང་རང་ཅིག་གི་མིང་ནང་གཏམ་སྙན་གྲགས་ག་ཡིན་འགྲོ། ད་དེ་ཟུག་ཞིག་ག་རྔམས་ཏེ། དེ་ནེ་མ་མི་ཚེ་དུས་པོ་ཚང་མ་རོབ་དེ་ན་བཏང་སྟེ་དེ་ནེ་བདེན་པ་ཆོས་ཅོ་དགོས་ས་ནོག་ཟེར་མཁན་པོ་ཧ་གོ་ན་ཡང་ཅོ་ཅེས་སི་དུས་མ་ནེ་མ་ཐོབ་པ། ཅི་ཞུ་ན་ཁ་ཏང་པོ་མ་ནེ་ཨི་ཟུག་མ་ནེ་མ་ཆ་ན་ལོ། སོང་པ་སང་ཨི་འཁོར་བའི་ཕུན་ཚོགས་ང་ཏང་ཨི་འཇིག་རྟེན་ནི་ཀ་ཡོད་མཁན་ནི་ང་ཏང་རྒྱུ་ནོར་ཅ་ལག་ཡིན་འགྲོ་གཏམ་སྙན་གྲགས་ཡིན་འགྲོ་དེ་ཚང་མ་ཅི་ནོག་ཞུ་ན་ང་ཏང་མགོ་སྐོར་བཏང་སྟེ་བོར་མཁན་ནོག་ལེ། ང་ཏང་ཁོ་ཐར་བའི་ས་ཐར་བའི་གོ་འཕང་ཐོབ་མ་བཅུག་ག་ཨི་ཀ་ང་ཏང་མགོ་སྐོར་བཏང་སྟེ་བོར་མཁན་པོ་ཡིན་ནོག་ལེ། བདེན་པ་ང་ཏང་ཞུ་བ་མི་རུག་ག་ཕྲུ་གུ་ལུས་ཏེ་བོར་ཕྲུ་གུ་ལུས་ཏེ་ཟེར་ཏེ། ཕྲུ་གུ་གུན་ན་ཅིག་ཅ་ལག་གོ་ལག་རིགས་ཅི་དང་རིགས་བསྟན་ཏེ་ཡང་ན་མིན་ཅིག་ཡ་མཚན་རིགས་ཅ་ལག་ཡ་མཚན་རིགས་ཕྲུ་གུའི་ལག་པ་བཏང་སྟེ་ཡིན་ནང་འདྲ། ཡང་ཅིག་ཡང་སྤེ་སྟེ་ཅི་སེ་ཨའི་ལེ་པེ་གོ་དེ་ང་ཏང་ཅིག་ཡང་སྤེ་ཁྱི་རིགས་ཡང་སྤེ་ཅི་དང་རིགས་ཅོ་ག་རིགས་ཙོགས་རིགས་ཕྲུ་གུའི་ལག་པ་བཏང་སྟེ་ཕྲུ་གུ་ལུ་ཞུ་མི་རུག་ད་ང་ནོར་ཏེ་མ་ན་ཕྲུ་གུ་ལུ་ཞུ་མཁན་པོ་ཕལ་ཆེར་ང་ཏང་ལུ་བ་ཟེར་ཅིག་གི་ཅིག་མགོ་སྐོར་བཏང་བའི་དོན་ཅིག་ད་ངས་དེ་ཟུག་ཞིག་བསམ་མ་ལེ། ཕྲུ་གུ་ལུ་ཞུ་མཁན་པོ་ཕྲུ་གུ་མགོ་སྐོར་བཏང་མཁན་ནི་དོན་དག་ཙོགས་ཤིག་འདུག་ག་ལེ། བདེན་པ་ཁོ་རང་ད་མགོ་སྐོར་རང་བཏང་སྟེ་ནོག་པ། ཕྲུ་གུ་ཅི་དང་ཞིག་དགོས་ས་གཉིས་གཉིས་དགོས་ས་ཟེར་ན་ཕྲུ་གུའི་ལག་པ་ཅ་ལག་རིགས་ཅི་དང་རིགས་བཏང་སྟེ་ཕྲུ་གུ་མགོ་ཡང་ཞུགས་ཏེ་འདུག་ག་ལེ། ཕྲུ་གུ་མགོ་འཁོར་བཅུག་སྟེ། དག་ས་ང་ཏང་ཨི་པེ་ནེ་རྒྱུ་ནོར་ཅ་ལག་གཏམ་སྙན་གྲགས་ཨི་འཇིག་རྟེན་ནི་ཀ་ཡོད་མཁན་ནི་རྒྱུ་ནོར་ཅ་ལག་གཏམ་སྙན་གྲགས་པེ་ནེ་མེ་ནེ་ཚང་མ་རོབ་ང་ཏང་ལུ་མཁན་འདུག་ག་ལེ། ང་ཏང་ལུས་ཏེ་བོར་མཁན། ཅིའི་ཀ་ནེ་ལུས་ཏེ་ཟེར་ན་ཆོས་ཅོ་མ་བཅུག་ག་ལུས་ཏེ་བོར་མཁན། ཆོས་སི་ལམ་པའི་ཀ་ཆ་མ་བཅུག་ག་ལུས་ཏེ་བོར་མཁན། འདུག་ག་ལེ། ཐར་བའི་ཕྱོགས་ཀ་ཆ་མ་བཅུག་ག་ལུས་ཏེ་བོར་མཁན། སངས་རྒྱས་སི་གོ་འཕང་ཐོབ་ས་དེ་ལམ་པའི་ཀ་འགྲུལ་མ་བཅུག་ག་ལུས་ཏེ་བོར་མཁན། འོ་ད་ང་ཏང་མི་ཆེན་མོ་ལུས་ཏེ་བོར་མཁན་པོ་ཡིན་ནོག་ལེ་ད། ང་ཏང་ཕྲུ་གུ་ལུས་ཏེ་བོར་མཁན་ན་ང་ཏང་ཅིག་ར་བ་རེ་ཅོ་ཅོ་ཙོགས་རིགས། ཨེ་ནི་ར་བ་རེ་ཅོ་ག་ནི་འགྲོ་དང་དེ་རིང་ར་སེ་ཅོ་ག་ནི་ཁྱི་རིགས་བི་ལ་རིགས་ཡང་སྤེ་ཙེ་དེ་ཟུག་རིགས་ཡིན་འགྲོ། འདུག་ག་ལེ། དེ་ཟུག་རིགས་ཀྱི་ཕྲུ་གུ་ཨ་ངོ་ཡོང་བ་ཆ་མ་བྱ་ཕྲུ་གུ་ཅི་དང་བོ་དང་ཉོན་མོངས་བཏང་མ་བཅུག་ག་ཕྲུ་གུ་ལུས་ཏེ་བོར་མིན་ན་ལེ། ཕྲུ་གུ་མགོ་སྐོར་བཏང་སྟེ། འོ་དེ་ན་ཙོགས་ང་ཏང་སྲིད་པའི་ཕུན་ཚོགས་པོ་ང་ཏང་ལུས་ཏེ་བོར་མཁན་ཅིག་ནོག་ཞུས་ཏེ། ད་དེ་བོ་པ་ང་ཏང་ཙམ་ཞིག་གི་ཟུག་པེ་ཡང་ངོམས་ཤེས་མ་ནེ་མེད་མཁན་འདུག་ག་ལེ། ང་ཏང་རྒྱུ་ནོར་ཅ་ལག་ཡིན་ནང་པེ་ནེ་ཡིན་ནང་འདྲ་རྒྱུ་ནོར་ཅ་ལག་ཡིན་ནང་འདྲ་ཡང་ཀ་ཟུག་ཞིག་ནང་ད་ཅིག་ངོམས་ཤེས་མེད་མཁན་མ་ཚད་སྡུག་བསྔལ་ཀུན་གྱི་སྒོ་ཞུས་ཏེ། དེ་དེ་ཀུན་པེ་ཁོ་རང་ང་ཏང་སྡུག་བསྔལ་ཚང་མ་སྐྱེ་བཅུག་མཁན། ད་དཔེར་ན་ང་ཏང་རང་ར་ཅ་ལག་ཅིག་རྒྱུ་ཅ་ལག་ཅིག་ཡོད་ན་རྒྱུ་ཅ་ལག་པོ་མི་ཞིག་གི་ལྐོག་སྟེ་ཁྱེར་ན་ཧྲོ་ཡོང་ཅེས། རང་ར་མེད་ད་ལ་མི་ཞིག་ག་ཡོད་ན་ཕྲག་དོག་སྐྱེ་ཅེས། མི་ཞིག་ག་ཐོབ་པ་ན་ཕྲག་དོག་སྐྱེ་ཅེས། ཡང་རང་ར་ཅིག་དགོས་ཤེས་རག་ས་མ་ན་མཉམ་པོ་འདོད་རྔམ་སྐྱེ་ཅེས། འདུག་ག་ལེ། དེ་རྒྱུ་ཅ་ལག་ག་ཡང་རང་ར་ཐོབ་པ་ན་མཉམ་པོ་རྒྱུ་ཅ་ལག་ག་འདོད་ཆགས་སྐྱེ་ཅེས། འོ་ད་དེ་ཟུག་གི་ང་ཏང་པེ་དེ་འདོད་ཆགས་སྐྱེས་པ། ཏེ་ནེ་ཏེ་བོ་ཅིག་ན་ཅིག་ཆ་ན་ཉིས་ཆ་ན་སམ་སྟེ་པེ་སེམས་ན་སྡུག་བསྔལ་མང་པོ་འོང་ཅེས། ཡང་རྒྱུ་ཅ་ལག་པོ་མི་ཞིག་ག་ཡོད་ན་ཚིག་ཅེས། ཚིག་ག་ན་ཉམ་པོ་སེམས་ན་ཞི་བདེ་མ་ནེ་མེད་ད་ལ་པེ་ཟོབ་ཟོབ་ཆ་ཅུག་ཁན། ཡང་རྒྱུ་ཅ་ལག་པོ་ཙ་པིག་ཞིག་མི་ཞིག་གི་ཤིག་ན་མི་ཞིག་གི་ལག་པ་ཞིག་ན་མི་ཞིག་གི་ཅི་དོང་ཞིག་ཅོས་ཏེ་རང་རང་རྒྱུ་ཅ་ལག་པོ་ཅི་དོང་ཞིག་ཅི་ཞིག་ཆ་ན་ཅི་དོང་ཞིག་ཆ་ན་ཏེ་ནེ་ཧྲོ་ཡོང་ཅེས། ཧྲོ་ཡོང་བ་ན་ཉམ་པོ་སྤེ་ར་ཙོག་པོ་ཟེར་ཅེས་ཆ་ནོག་ལ། རྣམ་འགྱུར་ཙོག་པོ་ཏང་ཅེས་ཆ་ནོག་ལ། ལུས་ངག་གི་ཡང་བྱ་བ་ཙོག་པོ་འཇུག་ཅེས་ཆ་ནོག། ཏེ་ཟུག་འཇུག་བ་ན་ཉམ་པོ་ཏེ་ནེ་ཡང་པེ་སྡུག་བསྔལ་ཡོང་ཅུག་ག་འདུག་ག་ལེ། ཡང་ཁོ་རེ་ཕུན་ཚོགས་རྒྱུ་རང་རང་རྒྱུ་ཡོད་འགྲོ། པེ་ནེ་ཡོད་འགྲོ། རང་རང་མིང་ཅིག་ཡོད་འགྲོ། ཡང་ཅིག་ཁང་པ་རྫིག་པོ་ཞིག་ཡོད་འགྲོ། ག་རི་རྫིག་པོ་ཞིག་ཡོད་འགྲོ། ཡང་ཏེ་ངོ་ཞིག་ག་ཅི་དོང་ཞིག་ཅི་དོང་ཞིག་ཡོད་འགྲོ། ཡང་ཏེ་བོ་ཡོད་ད་ན་ཉམ་པོ་ཡང་ཐུགས་རྗེ་ཆེ་ཟེར་ཏེ་སྐྱབས་སུ་མཆི་ཟེར་ཅེས་མི་རྒྱག། ཡང་ཞུ་ཅེས་མི་རྒྱག། ཡང་ཅི་ཡོང་ནོག། ང་རྒྱལ་ཡོང་ནོག། ཏེ་ནེ་ཡང་ཡོད་ཁན་བོ་ཨ་ཟ་མ་མི་ཡ་ལྟ་ན་ཁྱེར་ཅེས། ཏེ་ནེ་མི་ནེ་མི་གུན་ན་ཅིག་ང་ཡོད་ཟེར་ར་ཙོགས་ལ་ཡ་པེ་མི་གུན་མཐོང་ས་ཁྱེར་ཅེས། མི་གུན་ནི་དུན་ན་ཏེ་བོའི་སྐོར་ལ་ཡང་ཡང་སྤེ་ར་ཏང་ཅེས། འོ་ཏེ་ཟུག་གི་པེ་ཁོ་རང་ང་རྒྱལ་སྐྱེ་ཅེས། ཏེ་ནེ་ང་རྒྱལ་ཆེ་རུ་ཆེ་རུ་སོང་། ང་ཅིག་ཡོད། ངའི་ཡུལ་ཙོགས་མེད། ངའི་ཡུལ་དྲག་པོ་ནོག། ངའི་ཅིག་ནོག་ཟེར། ཏེ་ནེ་ཏེ་བོའི་སང་དྲག་པོ་ཞིག་མི་རུག་ག་ལ། ཁོ་རྒྱལ་ལ་ཞིག་འདུག་ག་ལ་སམ་ན་ཉམ་པོ་ཚིག་ཅེས་སྐྱེ་ཅེས་གཞན་མ། ཁོ་རྒྱལ་ལ་ཞིག་འདུག་ག་ལ་སམ་ན་ཉམ་པོ་ཏེ་ནེ་འདོད་རྔམ་སྐྱེ་ཅེས། ངའང་ཡོད་ན་སམ་སྟེ་འདོད་རྔམ་སྐྱེ་ཅེས། ཏེ་ནེ་ཏེ་བོ་ཐོབ་ཅེས་སི་ཕི་ཡ་ཡང་དུས་མ་ནེ་མང་པོ་ལོ་མ་ནེ་མང་པོ་ཏེ་ན་ཏེ་ཟུག་གི་བུད་ཅེས། ཡོད་ཙང་ད་ཏེ་ཟུག་གི་ང་ཏང་འཁོར་བའི་ཕུན་ཚོགས་ཡོད་རྒྱུ་ནོར་ཅ་ལག་པེ་ནེ་མིང་སྙན་གྲགས་ཚང་མས་ཏེ་གུན་སྡུག་བསྔལ་ཀུན་གྱི་སྒོ་ནོག་ཟེར། སྡུག་བསྔལ་ཚང་མ་འབྱུང་ས་ནོག། ཏེ་གུན་ནི་བཞག་སྟེ་ང་ཏང་སྡུག་བསྔལ་བོ་ཚང་མ་ཏེ་གུན་ནི་བཞག་སྟེ་ང་ཏང་ལས་མགོ་སྐོར་ང་ཏང་མགོ་སྐོར་ཐེབས་པ་ནོག། ང་ཏང་ལུས་ཏེ་བོར་ཏེ་ནོག། ང་ཏང་ཏེ་གུན་ནི་ཆོས་ཅོ་ཅུག་ག་མ་ནོག། ཏེ་གུན་ནི་བཞག་སྟེ་ང་ཏང་ཅི་ལོ་ལེ་ལོ། ཏེ་ནང་ནེ་ཡང་བྱ་བ་ངན་ཞེན་གྱི་ལེ་ལོ་ཟེར་ཏེ། ང་ཏང་ཆོས་པོ་མ་ཅོ་བ་པེ་འཇིག་རྟེན་ནི་བྱ་བའི་ནང་པེ་མགོ་འཁོར་ཏེ། རང་རང་མི་ཚེ་གང་པོ་གྲོད་པ་འགྲངས་ཅེས་སི་ཁར་ཇི་ཡོད། རང་རང་མི་ཚེ་གང་པོ་གོན་ལག་གོན་ཅེས་སི་ཏེ་ཟུག་གང་ཅིག་ང་ཏང་མཐུན་རྐྱེན་ནང་གོན་ལག་ང་ཏང་ལུས་མི་འཁྱག་ཅེས་སི་མཐུན་རྐྱེན་ནང་ཡོད། གྲོད་པ་མི་ལྟོགས་ཅེས་སི་མཐུན་རྐྱེན་ནང་ཡོད། ནང་འདུག་སའི་མཐུན་རྐྱེན་ནང་ཡོད་དང་ད་རུང་པེ་ཡིན་ན་འཇིག་རྟེན་ནི་ང་ཏང་ཅིག་གི་ཅ་ལག་གུན་ནི་ནང་པེ་མགོ་འཁོར་རེ་འཇིག་རྟེན་ནི་མིང་ཅིག་ཡོང་ན་བསམ་ནའང་འདྲ། འོ་ད་ང་ཏང་རྒྱུ་ནོར་ཅ་ལག་ཅིག་ག་ཏེ་ཟུག་ཤེས་ཡ་ངོམ་སེ་པེ་མི་ཚེ་གང་པོ་ཏེ་ན་ཕུད་ཁན་ལེ། ད་བདེན་པ་ཁོ་རང་ང་ཏང་ཏེ་ནེ་བཞག་སྟེ་སྡུག་བསྔལ་ཚང་མ་ཡོང་ཅུག་ག་འོ་ད་སྡུག་བསྔལ་ཀུན་གྱི་སྒོ་ཏེ་ཟུག་ཡིན་ཀྱག། ཏེ་ཙམ་མ་ནེ་ལ་ཡིད་བརྟན་མི་རུང་། ད་ཏེ་ཙོགས་ང་ཏང་ཡིའུ་མ་བརྟན་པོ་མ་ནེ་མེད་ཁན་ཞིག། དེ་རིང་མ་ནེ་ཅིག་པེ་ནེ་དྲག་པོ་ཞིག་མང་པོ་ཞིག་ཡོད་ན་ད་བརྟན་པོ་མེད་ཁན་ཐོ་རེ་ཅི་ཆེན་ཅི་པ་ད། གཏོར་ཆ་ད་ཀ་ཟུག་ཆ་ད་ཡོད་ཁན་ཆ་ད་མེད་ཁན་ཆ་ད། དེ་རིང་རྒྱུ་ནོར་ཅ་ལག་གཏམ་སྙན་གྲགས་དེ་རིང་པེ་སྐད་གྲགས་ཆེན་མོ་ཞིག་ཡིན་ཁན་པོ་ཐོ་རེ་ནང་སྐད་གྲགས་ཅང་གང་མེད་ཁན། མ་ཚད་མི་གུན་ནི་པེ་ཉེས་སྐལ་རིགས་བཏང་སེ་ཅིག་བཏང་སེ་གཉིས་བཏང་སེ་མ་ནེ་ཅང་གང་ང་ཏང་མ་ནེ་ཁོ་ཏང་མ་ནེ་བཙོག་པོ་ནོག་ཅིག་ཡིན་མ་ནོག་གཉིས་མ་ནོག་གསུམ་མ་ནོག་ཟེར་ཏེ་ཞུ་ཁན། ཤོབ་ཐག་ཨི་འཇིག་རྟེན་ནི་ནང་ང་ཏང་རྒྱུ་ནོར་ཅ་ལག་ཡིན་འགྲོ་གཏམ་སྙན་གྲགས་འགྲོ་ཅི་ཚང་མ་ཡིད་བརྟན་མི་རུང་བ་ཡིན་ནོག་ཟེར་ཏེ་འདུག་ག། ལས་དང་ཉོན་མོངས་པའི་གཞན་དབང་ཅན་ཅིག་སོང་པ་སང་ང་ཏང་ཅི་ཚང་མ་དེ་རིང་ཡོད་ན་ཐོ་རེ་མེད་ཁན་ཆ་ཆ་ཅན་ཅིག་ཡིན་ནོག་ཞུ་ཡིན་ཅིག། ཡིད་བརྟན་མི་རུང་བ་ནོག་ཞུ་ཡིན་ཅིག། ཨི་འཇིག་རྟེན་ནི་ནང་ཡོད་ཁན་པོ་ཚང་མ། བི་ཏི་ཐ་མ་ད་འགྲོགས་པ་མ་ད་སྐྱེ་བ་རྟིང་མ། ཅི་འཁོར་བ་ནེ་པེ་ཅི་མ་ནེ་སྐྱེ་བ་ནེ་སྐྱེ་བ་ཁུ་དེ་ཆ་ཅེས་ད་འགྲོགས་པ། ཡིན་ན་སྐྱེ་བའི་ཀ་ང་ཏང་ཡོད་ཁན་པོ་ཡིན་ན་སྐྱེ་བའི་ཀ་ང་ཏང་མེད་ཁན་ཆ་ཁན་ཅི་ཚང་མ་འདུག་ག་ལེ། ཅི་ཚང་མ་ཞིག་པེ་ཡིན་ན་སྐྱེ་བའི་ཀ་ཡོད་ཁན་པོ་ཡིན་ན་སྐྱེ་བའི་ཀ་མེད་ཁན་ཆ་ཤག་ཤག་ཞིག་འདུག་ག། འོ་ཏེ་ཟུག་ཞིག་ནོག་ཞུ་ཡིན་ཅིག། ཏེ་ཡིད་བརྟན་མི་རུང་བ་ནོག་ཟེར། ད་ཏེ་ཙོགས་སེ་སྲིད་པའི་ཕུན་ཚོགས་ཀྱི་ཉེས་དམིགས་རིག་ནས་ཟེར་ཏེ། ཏེ་ཙོགས་སེ་ང་ཏང་སྲིད་པའི་ཕུན་ཚོགས་སྲིད་པའི་ཟེར་ན་འཁོར་བའི་ནང་ཡོད་ཁན་ནི་ཡིན་ནི་ང་ཏང་རྒྱུ་ནོར་ཅ་ལག་གཏམ་སྙན་གྲགས་རང་རང་ལུས་ཟེར་ན་ཡང་ཏེ་ཙོགས་སེ་ང་ཏང་སྐྱོན་ཧ་གོ་སྟེ་ཉེས་དམིགས་ཟེར་ན་སྐྱོན་ཧ་གོ་སྟེ་རིག་ནས་ཉེས་དམིགས་རིག་ནས་ཟེར་ན་ཉེས་པ། ང་ཏང་ཏེ་བོའི་སྐྱོན་པོ། སྐྱོན་པོ་ཅི་ནོག་ཟེར་ན་ང་ཏང་ལུས་སེ་བོར་ར་ནོག་ཟེར་ཏེ་ཕྲུ་གུ་ལུས་ཨ་ཙོགས་ལ་ང་ཏང་པེ་ཕྲུ་གུ་མགོ་སྐོར་བཏང་ཙོགས་ལ་ང་ཏང་མགོ་སྐོར་བཏང་སེ་འཁོར་བའི་ནང་ད་རུང་བང་བཏང་ཅི་འཁོར་རེན་བང་བཏང་ཅི་བང་བཏང་ཅི་ལུས་ཤུགས་སུ་ནོག་ལ་ད་ཆོས་དང་ཅོ་མ་བཅུག། ཏེ་ཟུག་གི་ཅང་ཨི་ཟུག་ཆོ་མ་བཅུག་ག། ཏེ་ཙོགས་སེ་ང་ཏང་སྐྱོན་ཀུན་ཧ་གོ་སྟེ་ཞུ་དོ་ནོག། ཉེས་དམིགས་རིག་ནས་ཧ་གོ་སྟེ། ཐར་བའི་བདེ་བ་ལ་ཟེར་ན་ཉམ་པོ་ད་ཏེ་ཀུན་ནས་ཐར་བའི་ཐར་བ། ང་ཏང་འཁོར་བ་ནས་ཐར་བའི་ཐར་བའི་བདེ་བ་ཞུ་ཁན་པོ་ད་པེ་ཁོ་རང་ང་ཏང་འདོད་ཆགས་ཞེ་སྡང་གཏི་མུག་ཀུན་ཚང་མ་ནས་ཐར་ཏེ་ང་ཏང་བདེན་པ་ཐར་དགོས་ཤེས་ཅན་པོ་དག་ས་ང་ཏང་འདོད་ཆགས་ཞེ་སྡང་གཏི་མུག་གི་རང་དབང་ཡོད་ཀྱག། འདོད་ཆགས་ཞེ་སྡང་གཏི་མུག་གི་སྐེ་རགས་ཙོགས་སེ་པེ་བསྡམས་སེ་བཅིངས་སེ་ང་ཏང་ཡོད་ཀྱག། ད་ཏེ་ཙོགས་སེ་ང་ཏང་འདོད་ཆགས་ཞེ་སྡང་གཏི་མུག་གི་སྐེ་རགས་ཀྱིས་བཅིངས་ཏེ་ཡོད་ཁན་པོ་ཏེ་ནས་གྲོལ་ལེ་འདུག་ག་ལེ། འདོད་ཆགས་ཞེ་སྡང་གཏི་མུག་གི་ ཅིག་ཐག་པའི་བསྡམས་མཁན་ནི་འགྲོལ་ལེ། དེ་ནི་ང་ཏང་འདོད་ཆགས་ཞེ་སྡང་གཏི་མུག་གི་དབང་མ་ནི་ཆ་ཅེས་མེད་མཁན། དེ་ཟུག་མ་ཆ་ན་མཉམ་པོ་ང་ཏང་སེམས་པོ་པེ་བདེ་བ་ནང་སྐྱིད་པའི་ནང་ལུས་ཤེས། ཅི་ཞེ་ན་སེམས་མེད་ན་ཅིག་ང་ཏང་བདེ་བ་མེད་མཁན་ཅོ་མཁན། ཅིག་ཞི་བདེ་དཀྲོགས་ཏེ་པུ་ར་ཅང་མེད་མཁན་ཅོ་མཁན་ནི་ཉོན་མོངས་ཀུན་རོབ་སྤང་ན་མཉམ་པོ་དེ་ནི་སེམས་མེད་ན་ཞི་བདེ་ཁེངས་ཅེས། སེམས་མེད་ན་བདེ་བ་ནང་སྐྱིད་པའི་ཁེངས་ཅེས། ད་དེ་ཙོགས་སེ་བདེ་བ་ནང་སྐྱིད་པོ་བོ། སྐྱིད་པོ་བོ་ཨ་ཞུས་སོ་ནོག། དེ་ནི་དོན་གཉེར་ཆེན་པོ་སྐྱེ་བར་བྱིན་གྱིས་རློབས་ཟེར་ན་དོན་གཉེར་ཞུ་ན་མཉམ་པོ་དོན་དུ་གཉེར་བ་ཞུ་ན་མཉམ་པོ་ཐོབ་པར་འདོད་པ་ཞུ་མཁན་པོ་ནང་ཙོགས་སེ་ནོག་ལེ། དོན་དུ་གཉེར་བ་ཞུ་ན་ད་དེ་ཀུན་ཅིག་ཐོབ་ན་བསམ་པའི་བསམ་པ། བསམ་པ་ཆེན་མོ་ཞུ་ན་མཉམ་པོ་དེ་ཙོགས་སེ་བསམ་པའོ། དེ་ཉི་མའི་ནང་ཐེངས་མ་གཅིག་ཙོགས་རིག་ཐེངས་མ་གཉིས་ཙོགས་རིག་དེ་ཟུག་རིག་མ་ན་ལ་པེ་ཁོ་རང་དུས་རྟག་ཏུ། ག་ཟུག་མི་ཞིག་དེ་ནི་བཙོན་ཁང་པེ་ང་ཏང་རྡུང་བོར་ཀ་ནི་བཙོག་པ་བཙོན་ཁང་ང་ལ་ང་ཏང་ཇེལ་བཙོན་ཁང་ཁོ་རང་མུན་དིག་ཀ་བོའི་ནང་པེ་མི་གཙང་བ་གང་སྟེ་ཡོད་མཁན། ཀ་བོ་པེ་གྲང་མོ། མི་སེ་སྐད་ཚང་ཚོར་ས་མེད་མཁན་ཧ་ལས་པེ་སེ་ཡོག་ཅིག་ག། དེ་ན་ཁར་ཇི་ཡང་ཐོབ་ད་ཐོབ་རྒྱུ་མེད་མཁན། དེ་ཟུག་པེ་དེ་ནི་པར་པར་ལ་ཡོངས་ཏེ་རྡུང་སེ་ཆ་མཁན། ཡང་ན་པར་པར་ལ་ཡོངས་ཏེ་ང་ཏང་ཅིག་མི་མཐོང་ཅེས་ཡོད་ན་ཡང་པེ་བེར་ཀ་མང་པོ་ཕོག་མཁན། ཕོག་མཁན་ལུས་མཁན། དེ་ཟུག་བཙོན་ཁང་ཞིག་ག་ཡོད་མཁན་ནི་མི་བོ་ད་དེ་ན་ཐར་ཤིག་སེམས་ཏེ་ཁོ་ཁར་ཇི་ཞིག་ཙ་པིག་ཞིག་ཐོབ་ན་ཡང་ཁ་གྲང་པོ་ཁར་ཇི་ཐོབ་པ་ན་མཉམ་པོ་པེ་ལྟོགས་ཏེ་ཡོད་ན་ཁར་ཇི་ཐོབ་པ་ན་ཁམས་བཟང་ཆ་ཅེས་ཤོད་ཡག་པོ་དེ་ཡིན་ན་ཁོ་སེམས་ཕུགས་པོ་ནས་པེ་ད་ང་ཨི་བཙོན་ཁང་པོ་ནས་ཐར་ན་མ་ནས་བསམ་པའི་པེ་ཅི་ནས་ཀྱང་ཐར་ཤིག་བསམ་པའི་བསམ་པའོ། ཁོའི་སེམས་པའི་ནང་པེ་ཉིན་མཚན་འདུག་ག་ལེ། གཉིད་བཏང་ནང་འདྲ་ཁར་ཇི་ཞིག་ཟ་ནང་འདྲ་ཇ་ཞིག་འཐུང་ནང་འདྲ་ཡ་ལངས་ཟ་ནས་ནང་གཉིད་བཏང་ཟ་ནས་ནང་དུས་རྟག་ཏུ་པེ་ཁོ་རང་ང་ཏང་ཨི་བཙོན་ཁང་པའི་ནང་ནས་ཐར་ཤིག་བསམ་པའི་སེམས་པའོ་པེ་ཁོ་རང་མ་ནས་ཆད་མ་ནས་མ་ཆད་ད་རྒྱུན་མ་ནས་མ་ཆད་ད་ལུས་ས་ཙོགས་ལ་ང་ཏང་ཨི་ཐར་བའི་གོ་འཕང་ཡང་ན་ཐར་བའི་ཡོན་ཏན་པོ་མཐོང་སེ། ད་ཨི་ཡོན་ཏན་དེ་ཙོགས་སེ་ཡོན་ཏན་པོ་མེད་ཁ་མེད་ཐོབ་དགོས་ཤེས་འདུག། ད་ཨི་འཁོར་བའི་སྡུག་བསྔལ་ལས་ཐར་དགོས་ཤེས་འདུག། ཨི་དེ་ཙོགས་སེ་ང་ཏང་ཁ་ཐོག་ག་ཞུ་བ་ཙོགས་ལ་ང་ཏང་དེ་ཙོགས་སེ་བཙོན་ཁང་འདུག་ག་རེ། དེ་ཙོགས་སེ་པེ་མུན་དིག་ཁར་ཇི་མེད་མཁན་ཡང་ན་བར་བར་ལ་རྡུང་བ་ཡོང་མཁན་གྲང་མོ། དེ་ཙོགས་པེ་བཙོན་ཁང་ཅིག་སྡུག་བསྔལ་མ་ནས་ཅང་མེད་མཁན་ནི་དེ་བཙོན་ཁང་ནང་ནས་ཙམ་ཅིག་ཐར་དགོས་ན་བསམ་པའི་དེ་མི་ཡོད་བསམ་མ་ཙོགས་ཤིག། ང་ཏང་ཨི་འཁོར་བའོ་དེ་ཙོགས་སེ་བཙོན་ཁང་ཙོགས་ཤིག་མཐོང་དགོས་ཤེས་ཁག་ཅན་ཡིན་ནོག། ང་དེ་འཁོར་བའི་ཨི་ཕུན་ཚོགས་ཀུན་དེ་ཚོང་དེ་ཙོགས་སེ་བཙོན་ཁང་ནང་ཡོད་མཁན་ནི་ཅ་ལག། འོ་དེ་ཟུག་རིག་ག་ཐུགས་བསམ་སལ་ན། བཙོན་ཁང་པོ་ང་ཏང་འཁོར་བ་དེ་བོ་ཞིག་ཐུགས་བསམ་སལ་ལེ། ད་དེ་ཙོགས་སེ་བཙོན་ཁང་ནས་ཐར་དགོས་ཤེས་རག་ཙམ་ཞིག་བསམ། མི་ཞིག་གི་བསམ་པ་དེ་ཙོགས་ཅིག་ང་ཏང་ཨི་འཁོར་བའི་ནང་ནས་ཐར་དགོས་ཤེས་འདུག་ཧ་ལ་བསམ་པའི་བསམ་པ་བོ་སྐྱེ་དགོས་ཤེས་ཁག་ཅན་ཡིན་ཀྱག། དེ་བོ་སྐྱོད་པ་སང་ཨི་འཁོར་བའི་ནང་ཡོད་མཁན་ནི་རྒྱུ་ནོར་ཅ་ལག་གུན་ན་ཡང་ན་པེ་ནེ་ནང་མིང་གུན་ན་ཅིག་ཆགས་སེ་མ་བཞུགས་ས། དེ་གུན་ན་མགོ་འཁོར་ཏེ་མ་བཞུགས་ས། དེ་གུན་ནི་ང་ཏང་བསླུ་མ་བཞུགས་ག། དེ་ནས་ང་ཏང་རང་རང་པའི་ཐར་བའི་བདེ་བའོ་ཐོབ་དགོས་ཤེས་འདུག་ག་ལ་བསམ་པའི་བསམ་པའོ་ཡང་ཡང་ཐུགས་བསམ་སལ་དགོས་ཤེས་ཁག་ཅན་ཡིན་ཀྱག། ཐེངས་མ་ཙམ་ཞིག་དེའི་ཕྱོགས་ཀ་ཐུགས་བསམ་སལ་ན་ཡང་དེ་ཙོགས་ཅིག་གི་དེ་བོ་བརྟན་པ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 ོ་ཆ་ནོག། བདེན་པ་ཁོ་ར་ཅིག་སྙིང་རྗེ་ཆེན་པོ་སྐྱེ། བྱང་ཆུབ་སེམས་སྐྱེ། ངེས་འབྱུང་གི་བསམ་པ་ཅིག་བརྟན་པོ་སྐྱེ་ཞུ་མཁན་པོ་ཀ་ཟུག་སྐྱེ་ཀྱག་ཞུ་ན་རྒྱུ་མཚན་མང་པོ་བསམ་སྟེ་ཨི་འཁོར་བ་སྡུག་བསྔལ་ལས་རང་བཞིན་ཡིན་མཁན་པོ་ཡང་ཡང་བསམ་དགོས་ཤེས། ཨི་འཁོར་བའི་ནང་སྐྱེ་ན་སྡུག་བསྔལ་མ་ནས་མ་ནས་མི་རུག་བསམ་མཁན་པོ་ཡང་ཡང་བསམ་དགོས་ཤེས་ཁག་ཅན་ནོག། དེ་ཟུག་བསམ་པ་ན་མཉམ་པོ་དེ་ནི་འཁོར་བ་ནས་ཐག་རིང་ང་རིང་ང་དང་ཐར་བའི་གོ་འཕང་མཆོག་ག་ཉེ་ཡ་ཉེ་ཡ་ཆ་ཤེས་དེ་ཟུག་ཏན་ཏན་ཡོང་ནོག། ད་དེ་ཟུག་ཞིག་སེམས་བརྟན་པོ་ཞིག་སྐྱེ་ན་མཉམ་པོ་དེ་བདེན་པ་ཁོ་ར་དོན་གཉེར་ཆེན་པོ་ཞུ་མཁན་པོ་སྐྱེས་ཏེ་ཀྱག། ཅི་ཡ་དོན་གཉེར་ཆེན་པོ་ཞུ་ན་ཐར་བའི་ཕྱོགས་ཀ་དོན་གཉེར་ཆེན་པོ་ཡང་ན་ཐར་བའི་ཕྱོགས་ཀ་ཐར་བའོ་ཐོབ་ན་བསམ་པའི་ཐོབ་འདོད་འདུག་ག་ལེ། ཐོབ་འདོད། དེ་ཐར་བའི་གོ་འཕང་བོ་ཐོབ་ན་བསམ་པའི་དེ་ཟུག་ལ་འདོད་པའོ་པའི་ཤུགས་ཆེན་མོ་སྐྱེ་ཀྱག། དེ་བོ་སྐྱེ་ན་མཉམ་པོ་དེ་ནས་དེ་ཐོབ་ཅེས་སི་ཕི་ཡ་ཉམས་ལེན་ཀ་ཟུག་ཞིག་ཅོ་དགོས་འདུག་ཞུ་མཁན་པོ་དེ་ཉམས་ལེན་ནི་ཕྱོགས་ཀ་བརྩོན་འགྲུས་མཛད་ཅེས་ཏན་ཏན་ཡོང་ང་ནོག། དེ་ཙོགས་ཤིག་སྐྱེ་བར་བྱིན་གྱིས་རློབས་ཞུ་ན། དེ་ནས་སངས་རྒྱས་བྱང་ཆུབ་སེམས་དཔའ་དང་བརྒྱུད་པའི་དངོས་དང་བརྒྱུད་པའི་བླ་མ་ཚང་མས་དེ་ཟུག་ཞིག་ང་པའི་རྒྱུ་ཡ་ཐར་ཅིག་ཐར་བའི་བདེ་བ་ལ་ཡ་ཅིག་ཐོབ་འདོད་དེ་འདོད་པ་ཆེན་མོ་སྐྱེ་བར་ཤོག། ང་ད་སྐྱེ་ཤིག། ང་ད་སྐྱེ་བ་ཉེ་རང་བྱིན་གྱིས་བརླབས་སུ། ད་དེ་དག་ས་ཐོབ་འདོད་ཤུགས་ཆེན་མོ་མེད་མཁན་པོ་ཐོབ་འདོད་ཤུགས་ཆེན་མོ་ཉེ་རང་ གསུང་ངི་ནུས་པའི་ཉེ་ཐོབ་དེ་ཤུགས་ཆེན་མོ་མེད་མཁན་ནི་སེམས་པོ་བསྒྱུར་ཏེ་ཐོབ་དེ་ཤུགས་ཆེན་མོ་གྱུར་ཅིག་ཞུ་ག་ནས་སྨོན་ལམ་པོ་དེ་ཟུག་ཡིན་ནོག། ད་དེ་རིང་འོ་དེ་ཟུག་ཞིག་ཡིན། དེ་ནི་ཚང་མ་ལ་ཇུ་ལེ།